ကျေးဇူးအရာအောင်ယနေ့သာသနာတော်နေ့2005ခုနှစ်လူတော်ဟာကောဇာတကရေ2003ခုနှစ်တော်ရဲလာဇန်14ရက်ခရစ်နှစ်2005ခုနှစ်နှစ်လပိုင်းနေ့ရက်နေ့ညချမ်းချေရကုန်တိုင်းဒေသကြီးမင်္ဂလာတောင်ညွန့်မြို့နယ်ကန်တောင်ရက်ခွတ် 94ဉာဏ်ဤဥစ္စာ၌ဆင်းရဲခြင်းပါပူဇော်သောဓမ္မသဘင်ဝေဟောကြားအပ်တော်ခေါတကနိကေဓမ္မပဒပါဠိတော်မှာဘုရားရှင်တော်မြတ်ဟောကြားတော်မူခဲ့သောသုမနာဒီဝီတထေသမီးရဲ့ဇဝတ္ထုကိုအခြေခံတရားစဉ်ဟောကြားအပ်တော် ယုံယုံလေးနဲ့ထွက်နိုင်ပါစေအမိပေးတော်တရားတော်ပြိတ္တိပါဏယယုံယုံလေးနဲ့ထွက်နိုင်ပါစေလို့အမိပေးတဲ့တရားနဲ့ဓမ္မဒါနပြုပါမယ်။ဒါကြောင့်တရားတော်ကိုမဟောကြားမိမနာကြားမိတရားတော်ရဲ့ပိုင်ရှင်ဖြစ်တော်မူသောဘုရားရှင်ကိုရောမြတ်ကြီးရဲ့ဂုဏ်တော်တရားတော်မြတ်ရဲ့ဂုဏ်တော် တန်ဃာတော်မြတ်တို့ရဲ့ဂုဏ်တော်များကိုတည်ကျွဖွဲ့ဆိုထားတဲ့ခါရတော်မြတ်ကိုရွတ်ဆိုပူဇော်ပြီးတော့ဘုန်းကြီးတို့ဓမ္မသဘင်ဖွဲ့ပါမယ်။အားလုံးသောဓမ္မဆွေတော်မျိုးတော်ပုဂ္ဂိုလ်ပေါင်းသူတော်ကောင်းတို့ကလည်းပဲလက်အုပ်လေးကြီးညလွာလေးကြီးခြားတာတရားနာနေတဲ့အချိန်မှာတည်တည်ဖို့များကိုပေးထားပြီးတော့ငြိမ်ငြိမ်သက်သက်နဲ့နာကြပူဇော်ကြရအောင်။ Bhurālāgi idhamobhano hidāyādhavābhānīna Dhamolāgi idhamobhano dukhāyādhavābhānīna Dhamolāgi Idina adhisa vasena dukhita hondu dhadava Vodha aranda sudhya vugaye dunai mamye Korama pyasin gura myajidhi Dhavabhanina khademya swadadvado i Hidaya loki logodara navhyado aziyabhva alunga Loki lubjena Gada Adwinai Dhammo Bhano Gauswa Padwe Bwentombo Bhakto Mulababhi Dhammo Maliram Poliram Nibham Pariyav Swadha Amyata ta seva do diyano myajiti Dhava padina khati myaswa tattavadu i Dukhaya gochanta vuya seichanta vuya Diva vachanda bhuyam bhavadandara chanda bhuyam alunga Loghe
Ida nandadi beza nandadi kada bonyo ubayata nandadi bonya me kada di nandadi beyo nandadi tukade kada Ida nandadi beza nandadi kada bonyo ubayata nandadi Bonya me kadadi nandadi beyo nandadi tukade kado Begawe pridali vachita chita mido Kada bonyo kudo kamo gobyu jithade bhagoti Ida beso banoga ilu bhavanai nandani nita jita vam yavvata apsiya vabhi Beza damalo loka ho no bhavanai le nandani nita jita vam yavvata apsiya vabhi Uvayata nandani beso banamalo nandanto bhavama apsiya Nita jita vam yavvata apsiya vabhi Tavo galo dhiva vane namo vannava vallu Nita jita vam yavkve yavare thobo godi Mingati paunyam chusem yem yade kudu kamugo Kadandi aum yem yene yunayge libhi Ide do sende do vachya sindhwe do yue Nandati nita jita vam yavvata apsiya vabhi Mingati dukhati kaum yate dukhati bhavato Kato layao yadi chive Peyo alo alo nandati nita jita vam yavvata apsiya vabhi Iti ito bhagava bhuno chaupata khen phyasin puramya jiti Aosaha garuna shitwa amita apshin Mijyara muge bhabhi dhati Ida nandadi besa nandadi kada bonyo ubayata nandadi Veda idhigada pali ma Poiro yashinomya miya poiro alodo tattava miya kadva Ago mingyagera le soya Shusem himyate kuto kaumbu miyago Yubi thare pogori Yannayinde achodiyāgu mīngebāne. Pridhāyī velopokuri yannayinde. Pshūsīmīmīyate kūtō kāmūgō pyūpītāre pokuri. Yo. Pyūpītāre pokuri no. Pyūpō sēnzānīrā hoyala. Velopokuri. Eri pyūpītāre pokuri yannayinde achodiyāgu mīngebāne. Kho āshī o. พอบีกันนะเราบอกอย่าดีบาลีก็ตะลุงเนี่ยตะลุงเนี่ยญาติมาลงရှင်ไปมั้ยโทษพระเดชกับบาลีนี่ตะลุงเนาะไล่ไปတော့ซวยอ่ะมั้ยโซจิมั้ยกัตตปุญญ์ไอ้ไอ้บานาผมก็ไม่รู้ว่าคําไหนก็บ่แล้วก็เลยกัตตปุญญ์ဆိုတာปริไตยบาลีญาติมาลงเปลี่ยนให้กุตโตกามุโกปิปิทาเตปุคคล ဒီမေရရောလူတရားဟာပြိဿယဒါနာကောင်းမှုကုသိုလ်တစ်ခုကိုပြုပြီးထားပြီးဆိုရင်အဲ့ဒီပုဂ္ဂိုလ်ကိုဘာလို့ခေါ်ကတ္တပုံညပုဂ္ဂိုလ်လို့ခေါ်တယ်ပြောဟုတ်ပြီနော်ကုသိုလ်သာမှန်ရင်ပြိဿယဖြူလဲဖြူစင်မြင့်မြတ်တဲ့ကုသိုလ်သာမှန်ရင်အဲ့ဒီပုဂ္ဂိုလ်ပြုပြီးတဲ့ပုဂ္ဂိုလ်တိုင်းကိုပါဠိလိုဘာလို့ခေါ် กัตตปุญญะปุคคล์ปริไตยถ้าซึ่งทานะกามุกุโตก็ปุญญีถ้าเมซึ่งไอ้นี่ปุคคล์ก็บาลุขอทีละกามุปี้หรอภาวนากามุปี้หรอ
ပါပဲဖြစ်ဖြစ်ဖြူစင်မြင့်မြတ်တဲ့ကုသိုလ်လားပြုတ်ပြီးထားရင်ယဟမေဖြစ်ဖြစ်လူပဲဖြစ်ဖြစ်အဲ့ဒီပုဂ္ဂိုလ်ကိုဘာလို့ခေါ်ကတ္တပုံညပုဂ္ဂိုလ်ပြိတ္တရေဒီကနေ့တို့တရားနာပြိတ္တတရားပွဲပဏညမြောက်တုံညမြောက်တိညာပြီးရေစကြလို့ပြီးပါပြီဖွင့်တော်မယ်ပြိတ္တရေအောင်မြင်တော်ကပြီးဦးလားဒါဆိုရင်တို့ပြိတ္တနဲ့ ဒီကနေ့ညအောင်မြင်သွားတဲ့အချိန်မှာငါတို့ဒီအမျက်ဆုံးတရားအလူကြီးကိုသုံးညတိုင်တိုင်အောင်မြင်အောင်လုပ်နိုင်ခဲ့ပြီဆိုပြီးတော့တို့လဲကတ္တပုံညာတယ်မှာပါမသွားဘူး။ပါသွားတယ်။ဒါကြောင့်ပြိတ္တရေကတ္တပုံညာဆိုတာယဟမေဖြစ်ဖြစ်လူပဲဖြစ်ဖြစ်ကုသိုလ်ကောင်းမှုကိုဖြူလဲဖြူစင်နေမြင်နေမြင့်မြတ်တယ်ဆိုတဲ့ကုသိုလ်ပြုတ်ပြီးထားရင်အဲ့ဒီဘုဂကတ္တပုံညာဘုဂပဲ။ဒါဆိုရင်ဒ
ကဒဘုံညကုသကံမောဂောပြုကြည်ထားတဲ့ပုဂ္ဂိုလ်သည်ကဒဘုံညမိမိရဲ့ချွေးနီးစားများနဲ့ယသောဘုရားရှင်ရဲ့တရားတော်ကိုသုံးညတိုင်းတိုင်းအလိုကြီးပြီးခဲ့တဲ့အလုံးသောဒုဒ္ဓမ္မဆွေတော်မျိုးတော်ပေါင်းတို့သည် ဣဒာဘိဇောပံလောကဣလူဘဝ၌နန္ဒတိနှစ်သက်ကြည်သာဝမ်းမြောက်ဝမ်းသာဖြစ်ရပါပြီ။ဟောအကျိုးတရားကဒီလူဘဝမှာပဲတဲ့အဲ့ဒီကတ္တပုံညာပုဂ္ဂိုလ်များစိတ်ကလေးကိုကြည်လင်ပြီးတော့နှစ်သက်စိတ်ဝမ်းမြောက်စိတ်လေးနဲ့အမြဲတမ်းကြည်နိုးခွင့်ရတယ်။ပြိဿာရေကုသိုလ်ကောင်းမှုပြုပြီးတဲ့ပုဂ္ဂိုလ်ဒီဘဝမှာတေချာပေါက်ရတဲ့အကျိုးသီး နှစ်သက်ကြည်လင်ပြီးတော့ဝမ်းမြောက်ရတဲ့စိတ်ဖြစ်လာမဖြစ်လားဘာပဲဖြစ်ဖြစ်လေပရိသတ်မိမိပြုတဲ့ဒါနာကုသိုလ်ဒီဓမ္မဒါနာပဲဖြစ်ဖြစ်သွမ်းဒါနာပဲဖြစ်ဖြစ်သင်္ကန်းဒါနာပဲဖြစ်ဖြစ်ကျောင်းဒါနာဘာကိုပဲဖြစ်ဖြစ်ဒါနာဆိုတဲ့အရာအလုံးဒီမိမိရဲ့ချွေးနှီးစာအလှူငွေလေးကိုမစွန့်မဲနဲ့တဏှာကိုမဖြတ်ဖဲနဲ့ရောက်ပါမလားဖြစ်ပါဗျာကြီးစံပရိသတ် နေဘုံမိုးရွာမချောင်းအရက်နေပဲမချောင်းလူမျိုးစုံရဲ့မျက်နှာနဲ့လောဘတွေဒေါသတွေနဲ့မျက်နှာကြောတွေတင်းပြီးတော့ရအောင်ရှာခဲ့ရတဲ့ငွေကြီးလေးများသည်ဒီငွေကြီးတွေကိုအလုံးစုပေါင်းပြီးတော့ရလာတာကနေသုံးညတိုင်တိုင်ရသော်ဘုရားရဲ့တရားတော်ကိုလူတွေရဲ့နားတွေကနေနှလုံးသားထဲအထိပရိသတ်ရေဝင်သွားအောင်လှုပ်ပေးနိုင်လိုက်တဲ့ဆိုတဲ့အလူကြီးကိုကိုရလိုက်ပြီဆိုတဲ့ကရှာတော့ကပင်မထားသမျှသည် ရလိုက်တဲ့ဟောဒီကုသိုလ်အကျိုးလေးတွေးလိုက်တာနဲ့တကယ်သာဖြူစင်တဲ့ကုသိုလ်သာမှန်ရင်ကျင်တတ်လို့မရဘူး။ဝမ်းမြောက်လို့မရဘူးလား။ရတယ်ဒါပရိသတ်ရေဒါနာပဲဖြစ်ဖြစ်မိမိပြုကျင်တဲ့ကုသိုလ်လေးကဖြူလဲဖြူစင်တယ်မြတ်တဲ့ကုသိုလ်လေးမှန်ရင်လူသားတိုင်းလူသားတိုင်းဟောဒီကုသိုလ်ရဲ့အကျိုးဝမ်းမြောက်ဝမ်းသာစိတ်ရလားမရလား။ရတယ်ဒီတော့ပရိသတ်ဘုံဘုံပြောချင်တာအဲ့ဒါပါ။ ဒီကနေ့အမျက်ဆုံးတရားလူကြီးကိုအောင်မြင်အောင်လှူလိုက်တဲ့အချိန်မှာလမ်းသူလမ်းသားအချင်းချင်းလို့စိုးတော်လည်းပဲတယောက်နဲ့တယောက်အမြင်မကြည်လင်တာတွေအပြောအစင်မပြေတာတွေမျက်လုံးအကြည့်အစင်မပြေတာတွေမရှိနိုင်ဘူးလားရှိချင်ရှိပါစေပရိသတ်ရေလူလူချင်းအလုံးလုံးရင်တော့နှခမ်းနှခမ်းရင်တွေ့တော့မပြောဘူးလားမျက်လုံးမျက်လုံးရင်တွေ့တော့မကြည့်ဘူးလားထားလိုက်ထားလိုက်ပရိသတ်ရေအကောင်းနေကိုရွေးကြည့်ရင်မကောင်းတာတွေဒီ
ကိုယ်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 
ကိုပြုတ်လိုက်တဲ့အဲ့ဒီကုသိုလ်ရဲ့အကျိုးဆက်ကိုကြည့်လိုက်တော့ကြည်စမ်းပရိသတ်ရဲ့လူသိမ့်မရှိတဲ့ခွန်အားလေးနဲ့စုလိုက်တဲ့အလုပ်ဝင်တွေလူပေါင်းများစွာကိုနားထဲမှာတရားအသိဉာဏ်တွေမပေးနိုင်ဘူးလားဝင်သွားတဲ့တရားတွေလက်တွေ့ကျင့်သုံးရင်ဒီလူတွေစိတ်တွေငြိမ့်စေတဲ့တရားလားပူစေတဲ့တရားလားငြိမ့်စေတဲ့တရားကိုလှုံ့နှိုင်းနိုင်တဲ့အတွက်ကြောင့်ပရိသတ်ရဲ့အဲ့ဒါလေးတစ်ခုအာရုံပြုလိုက်တာနဲ့ငါတို့အမျက်ဆုံးတရားအလူကြီးဒီနေ့အောင်းအောင်းမြင်းမြင်းလှုံ့နှိုင်းခဲ့ပြီလို့ကျေနပ်လိုက်ရင်ဟောဒီပရိသတ်အားလုံး
ตะจีตาวางเหมี่ยววันตาพี่อ่ะมาบ่อสัยแค่ดิยินแท้ๆได้เนาะกูกุตัวกูบ่ผู่ซินเนี่ยอะด้วยอย่างกูเปียวว่าบ่ถ้าซื่อเปียวจีบ่รู้อ่ะบ่ผู่ว่ามีเปียวเปียวจีบ่เปียวบ่เปียวတော့เปียวจีเนี่ยหลุดากะตะคันสุบ่งเนี่ยกูอ่ะอ้อยเนี่ยบ่ได้ยินแม่นี่กูล่ะอะจังเปียวจีผู่บ่เด้ ถ้าส่วนเดียวเรียนอะไรนะแล้วส่วนไปแล้วนะก็ไม่กูตัวเย็บกางนี่ดูมีสัวพยายามตาตาหน้าท้องกันเนี่ยดีในงานมาฐานะหลุดเยอะเลยนะเนี่ยเจ้าดูมีมาในงานลูกเยอะดิไม่ให้มาลูกล่ะลูกไล่ด่าไปได้เจ้าดูมีมาในงานดิอันนั้นอาวุธเสียวตาตาหน้าบักก็จีโร่เลยท้องกันเลยนะแต่การกระทำบักก็จีโร่เลยเสียไล่ด่าเนี่ยตุ้มยานในงานเนี่ยสั่งอันนั้นเสียบ้างตัวต่อ เสียนี่เลยได้เงินไปเสียเลยจากอะไรก็ไปตั้งวิการีญาณีรู้นามดีพ่อยี่เดียร์ดอกชินีเกาหลีนะทำยังไงเลยสิพูดได้บาดายนั่นลงน้ำมาหัวกรุณาตั้งเนี่ยสิเมตตาทานเนี่ยสิตุ้มยาวอสิบปีสิจเนี่ยสิได้ดีปีน้ำมาเกินนะข้าวมาชีเดียบาดายที่เจ้าวิเบวานังก็บารีญาณีนับย้อมเนี่ยเจนเจมูอย่าเดียวเนี่ยเดียวดูด้วยนิโนยานะ ภาษาไหนมาดอกเก้าเนี่ยอะไรอันนี้ชีวะเรนุสกุลเล่าหน้าบ้านเนี่ยนะไปได้แต่ก็ว่าลงว่าชีเดียภาษาไหนโบราณภาษาเนี่ยนิสเนกุฎาอชีกามียูจีเที่ยวเนี่ยเดียวยามเช้ามาพี่ผู้ไปได้โบราณภาษาสานาเดียคันดีเดียเมตตาเดียสีดานาเดียตาดาเดียอากงลงหมดชีกันนาไปได้ลาเดียงาบาดีนะตุ้มยาวมัตตาผู้มะโคผู้มะม้าผู้มัตตาผู้มะลิงผู้ฐานเอกไปได้โลกมาโดมันยิ่งยาว เออเราไปได้โบราณว่าได้นั่นลงนั่งอาศัยไอ้ดึกขันนี่สี่นี่เลยข้าเจ้าเนาะครูน่าตัดใจสิเนี่ยทอยาบยามีเมื่อได้ทัดใจสิตอนนี้ทอยาบยามีสีดานาดีทัดดานอเลยทอยาบยามีจีนยูโรเลยทอยาบยามีดีดอทอไลด้าโบราณว่าได้ช่วยยามานี่ทุกคนไลด้าตะคู่ดอกวันตาจีดีกันนี่กบามาไปได้เจ้าดอกยามานี่ไงปงยี่กูพี่สี่ยามอเมียวเมียวลงมือ กุลาธรรมะก็หาสูเรมรีกบามาอากุยามะสูเรนี่ยากะบางกิมโนเรามายามานังลาลาบริได้โบราณบ่าวติโกตัวละยาวซาตัวฮะนี่โกตัวละบริได้โบราณบ่าวมันสิตะลองหาลีเนี่ยลาบิดอลาบิดออเปียนเปียวตัวละย่อเจนน่ะกะบะปงยีแท้มายามะปงยีกูบริได้อย่างซูตัวละตลอดเลยอ้อเสียกองเลย กบามาชี้เลยลุยอะไรได้กูได้ยินจีดามยานีดีนูก้ามาเก้ามุ่งเดียวเนี่ยฮอลลูว่ามาเก้ามุ่งได้ยูนามุ่งเอ้ไปได้ดีนูว่าเก้ามุ่งชาร์ดเอ้ไอ้เก้ามุ่งพอแล้วนั่นนี่จีดอยพอแบบเด็กๆเลยกูละธรรมะก็อภวรในงานเดียดต้องจะงานในงานเนี่ยมาเป็นในงานก็ฐานะเก้ามุ่งมีอาสงบอยู่ในงานเลยเสด็จดังเก่าละในงานมาเดียดต้องจะงานในงานเนาะไปได้ไอ้เดียมาจุดอบยามาในงานก็ ปฐมยาเลยเนี่ยฐานะก็มุ่งอยู่เลยเนี่ยมาบ้านยาจุดนั้นงานก็ได้มาบุญน้องอเมริกาก็ได้แต่ในงานแต่กบาลน้องหมดเล่ห์มวยนี่ได้ในงานก็ได้แต่เกจจะเราไปได้ในนู่นยาดีเอ็ดดีพี่ก็ได้แต่ในงานถ้าก็ได้ดูดีอาเจียงก็ได้เลยไปได้เจ้าดมยามาในงานดีก็ได้แต่ในงานเนี่ยมันดูเนี่ยตัวเดียวเลยอเมริกาในงานเนี่ยเนี่ยพูดด้วยปฐมะเดียต้องจะงานในมาพูดด้วยปฐมะไปได้ไปในงานเนี่ย อเมริกาในงานเนี่ยเปย์ยามาเลยฐานะเก้ามุอับยุอเมียโซในงานเนี่ยมาดีสุดเนี่ยประเทศไทยแต่กบาลเราสี่เนี่ยชาเนรีตรีนี่มาอโกนุเล่ป่าตัวอย่างประเทศไทยเด็กเก๋อมาในนั้นยินเนี่ยพ่อจีในเมืองดีนูรีเนี่ยลงสาวมีไรแต่เนี่ยผิวเจ็บอีกอ่ะอ้อมตัวไหนมาฮะมันดีกันเลยเป็นยามาในงานก็ฐานะเก้ามุอเมียโซเนี่ย ฮัดดีนี่เลยอเมริกันเนี่ยพูดด้วยปฐมานี่อเมริกันเนี่ยพูดด้วยปฐมายาพูดร้องกองนี่เนี่ยนั่นไงงานคอมเพลนี่เราจีนได้สิ่งนี้ไปได้อเมริกันในงานนี่กบ้าอาชันตาโซนละเสียโซนกบ้ามาอาชันตาโซนเราช่วยเจ้าได้ทิ้งโซนงานเนี่ยเจ้าโดนงานเลยช่วยเจ้าเราอย่าไปเลยกบ้ามาเสียโซนอาชันตาโซนลงว่าเพิ่มมาปีไหนไปได้เอาละลงว่าเพิ่มมาปีไหน ทำไมลูกอากูเสียด้วยเนี่ยลูกเงี้ยเอาสบิดอลูกดอลูกนี่ทำไมที่เราเยี่ยดเลยฉันดาวลูกทานเนี่ยตุ้มยานไหนงาตู้เนี่ยเป็นสันชีบิดอยามีดอชีดาซาเดียจุยเอเดนี่เอ้าไม่ได้ย้อนยินนะกับบ้ามาเสียโซนลูก
ပြောနေတဲ့ကျွတ်တော်နိုင်ငံနဲ့ကမ္ဘာမှာအချမ်းသာဆုံးတဲ့နိုင်ငံကဌာနကောင်းမှုအရာမှာပထမရတယ်ဆိုဒီသတင်းဖတ်လိုက်တဲ့တကမ္ဘာလုံးရလုံးနေပြူးနိုင်ဟုတ်ပါပြီအချမ်းသာဆုံးနိုင်ငံကပထမရတာဘာစမ်းနေအစည်းအဝေးဆုံးနိုင်ငံကလူတွေကသူတို့တော့အစည်းအဝေးဖြစ်နေပြီးတော့ဘာဖြစ်လို့ဌာနကောင်းမှုပြီးတဲ့လူတွေကနေနေရာမှာဘာလို့နံပါတ်1ရရတာလဲဆိုတဲ့အတွေးသူတို့မဝင်နိုင်ဘူးလားစ
စေတနာတွေတောင်းပုံရဖို့ကောင်းတော့ဟောလားမဟုတ်လားငါတို့ရဲ့ပြုတဲ့ကုသိုလ်ကနေဒီဘဝနောင်မှာငါတို့ကိုကောင်းကျိုးတွေပြန်ပေးမှလို့ရှင်ကြီးတဲ့တရားတရားတွေကိုအခြေခံပြီးတော့ကျတို့တနေငံလုံးလှူနေတာမဟုတ်လားဒီတော့ဒီတဲ့နူးညံ့တဲ့ဘာသာရှိသေးလားပရိသတ်ကိုဘာသာတိုးတက်လာလို့ရှင်သူများဘာသာဝင်တွေကိုစောင့်ရှောက်ဖို့တဲ့သူများဘာသာဘယ်လိုနှိမ့်ကိုရမလဲလို့ချောင်းနေတဲ့ဘာသာတွေဒီတော့ဒီတ
တ်ဆိုတာပါလဲဘာသာတိုင်းမှာပြိတ္တရေသူတို့ဘာသာမကြည်ညိုရင်ပဲကျန်တဲ့လူတွေကအယူတွေဒိဋ္ဌိတို့ပဲသူတို့ဘာလိုက်တတ်ဖို့ပဲပြိတ္တရေခေါ်တာလေးကြီးပဲကျွန်တော်ဘာသာမှာဟောတာတန်ဖိုးရှိတဲ့ဗရံများကိုပြိတ္တရေလက်ထဲမှာယင်ထဲထည့်ခွင့်ရထားတာဗုဒ္ဓဘာသာဖြစ်တယ်ဆိုတာအဲ့တော့ကိုယ့်ရဲ့ယင်ထဲကဗရံများကိုလေချက်ကြောင်နဲ့လှန်လှန်ကြည့်ပြီးတော့အထင်ကြီးမနေနဲ့ဘဝပြိတ္တရေနေရရင်80 90 100တက်မပုံဘူးဟုတ်တယ်မလားကိုရတဲ့ဘာသာလေးကိုတန်ဖိုးရှိရှိလေးအသုံးချသွားရင်အခုမြန်မာပြည်ပြည်သားရေတကဘာလုံးမှာဒါနာကောင်းမှုမှာပထမဆိုတဲ့ဂုံတူးသည်ဗုဒ္ဓဘာသာအတွက်ဂုံယူစရာမကောင်းဘူး။ကောင်းပါလေ။ဒါကြောင့်ဒါနာကောင်းမှုအရာမှာတော့သူကဒီတက်ကြည်ကြည်ဟောစရာလိုသေးလား။မလိုတော့ပါဘူး။ကဲဟောဒီနန်းနေရောဒါနာကောင်းမှုအာမကောင်းလား။ကောင်းတာပေါ့။တပြည့်တပြည့်နဲ့မင်္ဂလာတောင်းညွတ်ဆိုတာဗုဒ္ဓဘာသာတရားရှိပေမဲ့အတော်ကျင်းသွားတယ်။ကျဲပြီးတော့အတော်နင်းမသွားဘူးလားဒါလည်းချနေတာလေလူမနေဘူးလားဆွမ်းလောင်းလည်းမပြေဘူးဆွမ်းလောင်းလည်းမပြေဘူးတရားပွဲလည်းမပြေဘူးချနေတာပဲဟုတ်လားအဲ့ဒီမှာညင်ညွတ်ဖို့တော့လိုပါနေဟုတ်လားတယောက်တစ်ပေါက်သူလုံးတာငါဆောင်ကြည့်ငါလုံးတာသူအဆောင်ကြည့်ကုညီဖို့မစိမ့်စားဘူးထောက်ကရှာပြီးတော့ဒီကောင်လေးတော့ပြောဖို့ပဲချောင်းမနေပါနဲ့တက်ကြီးလက်ကြီးလှုပ်စမ်းပါဟုတ်ပြီလားဒါဆိုပြိတ္တရေဒါနာကောင်းမှုအရာမှာတော့နံပါတ်1ဆွဲပြီဆိုတော့မြတ်စွာဘုရားကကုသိုလ်ဆိုတဲ့စကားလုံးရဲ့အောက်မှာဒါနာလေးတစ်မျိုးလေးဟောခဲ့တာလားပြီးတော့ဘာဟောဟောဒီလားဒါဆိုဒါနာကောင်းမှုမှာတော့စစ်တမ်းကောင်းလိုက်တာဒုနိုင်ငံကပထမ2နှစ်ဆက်တိုက်တောင်ချန်ပီယံထိန်းထားနိုင်တယ်ဆိုတော့အခုအချိန်များကဲဒီလားကောင်းမှုအကောင်းဆုံးနိုင်ငံဘယ်နိုင်ငံလဲလို့စစ်တမ်းကောင်းရင်တို့ပြိဿတို့ဘယ်နေရာလောက်မှရှိမထင်ဘူးပထမဟာမလျှော်ဘူးရောင်းစီပဲဟုတ်ကဲ့လက္ခဏာဘောဒါကိုအချင်းချင်းဟုတ်တယ်ပထမပါပြတို့နိုင်ငံအဲ့ပထမတည်းတော့မှကန်တော်လေးရနပတ်ဟုတ်လားဝမ်ဟိုဘက်ကိုချော်ကြပြီးတော့ဟုံးကနေပြန်သွားလာကဲပြိဿရေပထမဆိုရင်ဘုံဘုံမေးမယ်နော်သီလကောင်းမှုကုသိုလ်ဘုံဘုံတို့အမြဲတမ်းစောင့်တည်ရမယ်ကျင့်သုံးနေရမယ်သိက္ခာပုဗ္ဗံဘယ်လောက်ရှိ220 90အော်တည်တယ်နော်။ဩတာတုပါကျွတ်တို့တောင်တည်တယ်။ဒါဆိုရင်ဒုပရိသတ်အမြင်နဲ့ဖြူနေရမယ်၊လုံနေရမယ်၊ခေါင်းကိုပစိုးထမိန်လို့မြင်းနေရမယ်သီလဘယ်နှပါးရှိ။ဘယ်နှပါး၅ပါးဘုံဘုံတို့ဟာဘယ်နှပုတ်လောက်กว่าလဲ။အဲမနှပါးနှစ်ထွားရင်ဟလား။220ခုกว่าမနေဘူးလား။ဟောกว่าနေတယ်။အေးပါဟုတ်ပါပြီ။ကွာမန်းသိရင်ရပါပြီ။ဒါဆိုရင်ပြိဿရေဒါနာကောင်းမှုမှာပြိဿရေကဗ္ဗမှာပထမဆုံး first နေရာကနေရှိနေသလိုပဲသီလလို့ပြောရင်ဒုတိယနာပြိဿ challenge ခေါ်ရအောင်။ကဲဒုပြိဿအဲ့ဒီရှိတဲ့၅ပါးလေးကိုယ့်ဟာကိုယ်ပြန်စဉ်းစားကြည့်စမ်းပြီးခဲ့တဲ့ရက်ဒီလည်းစဉ်းစားဒီနေ့တွေလည်းစဉ်းစားအဲ့ဒီ၅ပါးသီလ၅တနေ့တနေ့လုံလုံကြုံကြုံနဲ့အေးရတာများသလားမလုံးတလုံးနဲ့အေးရတာများလားလို့မှတ်ချောင်းလေးတင်ကြီးလိုက်။ဟာဖြစ်တယ်။မလုံးတလုံးများတယ်။ခုနကပြောတော့ဘယ်လောက်ဘယ်နေရာမှာနေမှာပထမပဲ။ဒါဆိုမလုံးတလုံးနဲ့မှာပထမလား။မိစ္ဆာစဉ်းစားကြည့်တော့ဘယ်နှပါးရှိလဲ။အော်၅ပါး။၅ပါးကိုခင်ဗျားတို့ကလုံးချုံချုံချုံလားမလုံးတလုံးပရိသတ်ရေမလုံးတလုံးနေများရင်တော်သေးတယ်မလုံးမလုံးရောမပါနိုင်ဘူးလားဟော
دي باو جو ينوا دي ناما دي نو هاي ناما دي شيء ثاني شيء دي جو دي دي أكو نلون دي دون لون دي ثو دي لا ثو دي لا ما دونه نو تكيم ما دونه هبي لا دي لا كم يا رو شيء ده غابا ده ملون دلون سوي ثو جن دلون دو بلون بلون ما يفهم هلا هلا بلون بلون ما ثو مني نه هلا هلا بري ده سينا جي دانا أياما لا لون تودي بور بور بورا بادام يا دي تيلالو بيولاين بيالي هونارا شميدا ساودي يامالي غاباري بي تودو ادي غاباري دو تودو ميام يا بريداي ملون تلوم يالا لونو نوم يالا ملون تلوم يالي جيزا بريداي تبياما مكو يالي ادي تيلا جادو دو بريدا تكاري ايغاني بيان دوينا املي غابا دينا لوناي دا بشوسيني دا بين نوم يالا كوكوو سينجينو توي وان يو وان دا بشيامالا وان يالا ملون دلون نی می دوی دوی نی ره کجا؟ این گاهی نیله ملون دوکا بی، آه کوام کو بری دای، بدو ما با ما ملون آمده سیه منیم. که کو ملون نو بری دای آجی آن دوی این آلودیو نو نمی، هی نیا بنی دو ملون دلون نال ملون نال ملون بیه درو آب آبی ولی. بری دای اگر نو گاو نیجی خانی مالا، ای دو بری دای ده اینو میله دل ملون دلون میارو آمشونیم. خوب اکاؤن نمیگی وران آلیانه هی اما دو رو دینی ملون دلو هی نینوازو پاکیوم یعنی جو نی ایرا نیمیه جا پاکی جا نینگا امیان پنی دی دو دان دولی ایرا پنی دی پومو بیو جی نانگا دانا کامو ایاما پیان توی دیتا چیتا وام یاو یاری پوکو پی دلو تینا کامو مالی پی پو ملو لو ری دازن تینا کامو پی پو سن پنی دی ပြောတော့ငါးပါးလက်ငါးချောင်းချွတ်တယ်တကယ်တမ်းကတော့သီလဆိုတာကာယကံနဲ့လွန်ကျူးမှာကိုတတိလေးကပရိလေးအုပ်ထိန်ဝစီကံနဲ့လွန်ကျူးမှာကိုတတိလေးကပရိလေးအုပ်ပြီးထိန်လိုက်ရင်ဒီကာယကံနဲ့ဝစီကံနှစ်ခုလေးမှာတတိကလိုက်တာနဲ့သီလငါးပါးလုံးလုံးမသွားဘူးအခုမလုံလာသေးပြိတ္တာကြီးတတိကလုံးတာတတိကင်းတော့ဟောဒါဆိုရင်ပြိတ္တာကြီးမိမိရဲ့စိတ်ထဲမှာကုသိုလ်ရဲ့ကောင်းကျိုးက ဒီဘဝလေးဝမ်းမြောက်ရတယ်မဝမ်းရောက်ရတယ်ဒီဘဝတည်သွားရင်လည်းပြိတ္တာရင်မတည်သေးပေမဲ့လို့နောင်ဘဝဆိုတာမရောက်သေးပေမဲ့ဦးငါ့မှာဒီလောက်ရှိတဲ့ဖြူစင်တဲ့ကုသိုလ်တွေကငါ့ကိုလူချမ်းသာနတ်ချမ်းသာရမှာပေါ့လို့နောင်ဘဝအထိတော့ကြိုပြီးတော့ဝမ်းသာလို့မရဘူးမတည်သေးဘူးနော်မတည်သေးပေမဲ့ကိုကုသိုလ်ရဲ့စွာသည်ကံနဲ့ကံရဲ့အကျိုးကိုယုံကြည်တဲ့ဘုရားဘာသာဖြစ်တဲ့အတွက်ကုသိ
ဒါဆိုရင်ကိုကဒီယုံကြည်မှုကိုအသက်ရှင်စဉ်ကလေးကရှိတဲ့အတိုင်းနဲ့ကုသိုလ်ကိုပြုထားတဲ့အတွက်မတည်သေးပေမဲ့ဟိုငါတည်ရဲ့ချင်းတည်ငါတည်တော့ဒီကုသိုလ်စွာနဲ့ကောင်းတဲ့ဒုက္ကဋိဘဝရမှာပဲဆိုရင်ယုံကြည်စိတ်တည်ဒီမဲ့ဘဝအတွက်ကြိုးပွိုင်းနဲ့ဝမ်းသာလို့မရဘူး။ဟုတ်ဒါဆိုရင်ပြိတ္တာရင်ဒီသီလလေးများယူနိုင်ရင်ဒီသီလရဲ့စွာသည်ဒီဘဝနောင်ဘဝနှစ်ဘဝလုံ
တဲ့ ကုသိုလ်လေး ਨੇ ပြုပြီးသားပုဂ္ဂိုလ်ဖြစ်ဖို့မလိုဘူးလားဩဒါဆိုရင်ဒီထဲမှာတချို့လဲငါးပါးသီလရှစ်ပါးသီလကိုအမြဲလုံအောင်ထင်းတဲ့ပုဂ္ဂိုလ်မပါဘူးလားပါတဲ့ပုဂ္ဂိုလ်တွေကလဲအဲ့ဒီစိတ်ကလေးနဲ့ကြည်နူးနေအောင်ဆက်လုပ်ထားမပါသေးတဲ့ပုဂ္ဂိုလ်တွေကလဲရုပ်နဲ့နံကာယကံနဲ့ဝစီကံမှာတတိကပ်ဖြူစင်တဲ့အကျင့်သီလမြတ်ကိုရအောင်ယူရင်နှစ်ဆင့်တော့ကောင်းကောင်းလေးမပိုင်နိုင်ဘူးလ
ဒီလိုလေးများဆိုရင်အဲ့တဲ့ကိုပါသွားရင်မကောင်းဘူးလားအေးဒါကြောင့်ဒါနပြီးတော့သီလပြီးတော့ဘာဝနာကဲပရိသတ်ရေနံပါတ်3ဖြစ်တဲ့ဘာဝနာကြတော့ပွားပြီးတာပုဂ္ဂိုလ်များလားပွားမလို့စဉ်းစားနေတဲ့ပုဂ္ဂိုလ်ကများလား ကဲပရိသတ်၄၀ဘဝမှာဒါနရင်သီလရင်ဘာဝနာရင်ဘာအလုပ်ဖြစ်ဆုံးလဲဒါနသီလဆိုရင်နည်းနည်းလေးဤမသွားဘူးလားဘာဝနာဆိုရင်ပရိသတ်ရင်ပွားများတဲ့ပုဂ္ဂိုလ်များလားမပွားများတဲ့ပုဂ္ဂိုလ်များလား
บ่มาเนี่ยได้ปกปู่เนี่ยบาผิดโหลเลยหึแกเปียวบ่าวบาผิดโหลบ่ปัวเนี่ยผิดอ่ะอะไรโซสโกชาจินโหลบ่มัวเตียปะได้บงนี้อเปญมาล่ะกลิ้นหลูจีนาเล่หลูอย่างตุ๊ดตันนี่ฮอดาเยตามาซวยวิบัตตนาเตียไม่ฮอดาแกพ่อมัวหนูเตียปะได้บงนี้ตีจินเนี่ยบาผิดโหลบ่ปัวเนี่ยผิดอ่ะฮะเอ๊ะตะกายนี่ตะกมัยนี่ชื่อชื่อตะกมัยนี่ตะกายนี่อะยังเปียวเจเจเปียวโหลนี่เมียนๆที่ป๊อกบาซิ แกบาเปียโลมาบาเปียมาอาโลบาพะยะหอบพี่เจซุติบาเดผีเดซุยะบามิแกดีบักกะแลตรุบ่มีโลสิ่งกาวนะเปียวเมมีเปียวบาเปียโลอามะโทเปียดาเลนี่กระเดะอ่ะเบ้ได้มาเปียวบ่ตรุนี่กระเดะอ่ะเบ้ได้นี่ดาบ่เปียวเบ้ได้ดีบักกะอ่อเลมาอาโลบาเด้หุล่ะแกดีบักกะหลุเดียวบาพี่โล อ๋อมาอาลุเวอ๋อพ่อมอไม่จิบ่พ่อมออาลุล่ะออล่ะมาอาเวเนี่ยล่ะฮอดาล่ะไม่อ๋อบุญญาเรามาอาเวเนี่ยล่ะไอ้เดมีบ่กาวน่ะลีบ่มะนับพันเปียวไล่ออกมามะนับพันญาเองลีพ่อเป็นเนี่ยปลาซาวโตหลอกอยู่ตัวเบยตัวมาเลยสิยีเวตุ๊ดตังเก็บปอกตัวเบยโหแลไอ้มาอาตุบะยินนี่ဝင်ไล่โหขนาดดาดีมะตาอาลุตีดาล่ะมาอาเวตีดาล่ะเปียวซะมาเนี่ย อาลุตีได้มาตาชื่อมะมะเปลี่ยนจุศีลาไปแล้วเตี่ยวก็ตะไถน่ะโหปริตัยนี่ได้ตีเนี่ยหนูไม่ชื่อล่ะอาลุตีดาล่ะมาอาเป็นเนี่ยตีอ๋อมาอาเป็นเนี่ยโดปริตัยโอเคอามะตีมาล่ะมาอาเป็นเนี่ยอ๋อตีดาจ้ะတော့มาอาเป็นเนี่ยตีอามาอาทุบะสรเอามาอาตีเนาะอ๋อปริตัยจี ทานะก้าวมุปิ้วไปเลยอะกุดีตะยาป่วยไปจีนะโทปริตัยนัยยะนัยยะอลุงวีนี่ดิป้องไปมาดีป่วยนี่ผิดออกไม่รู้อย่างทานะโหลเปล่าไล่ตาเนี่ยลูเสียอลุงวีไม่ใช่เว้ยเนี่ยผิดมั้ยอ๋อใช่บ่โหลดิตีละโหลเปล่าไล่ตาเนี่ยปริตัยกายกังวสีกังไม่ช่องจิมเว้ยเนี่ยดีตีละผิวมั้ยล่ะช่องบ่โหลดินัมเบอร์ 1 ธรรมธภาวนาเท่านั้นปริตัยธรรมธภาวนาဆိုလဲကိုပွားမဲ့ခုံတော်လေးတွေကမ္မထာလေးတွေသိနေဖို့ရနေဖို့ရွတ်တတ်ဖို့မလိုဘူးလားအဲธรรมธภาวนาဆိုရင်ရဖို့လိုတယ်နံပါတ်1ရှိရမယ်နံပါတ်2ရှောင်းမယ်နံပါတ်3ရမယ်ကဲဝိပဿနာတရားကြတော့ပริตัยရှိဖို့လိုလားဓောပริตัยပတ်စံမရှိလို့ဆိုယုံနံခန္ဓာကြီးရှိမနေဘူးလားဟာရှောင်းစရာလိုလားရွတ်စရာလိုလားတရားရှာ อะไรเอ๊ะบะดุเปียวตาเตียาจากูมาတွေ့တယ်သိတယ်อ๋อဟုတ်ပြီဘသူကိုมาလဲဟောကုကိုဒါလည်းသိတယ်อ๋อတရားจากูมาတွေ့ဆိုတာလည်းသိတယ်ဘသူကိုมาလဲကုကိုมาဆိုတာလည်းသိတယ်อ๋อအဲ့ဒါကိုခင်ဗျားတို့ကဘာဖြစ်လို့အားမထုတ်ပြန်တာလဲလာအောင်မယ်ဘာဖြစ်လို့မအားလားအေးပရိသတ်ဘာမှမလီနဲ့ဘာမှမလီနဲ့ อันนี้ชุบไล่ปริตัยนัมเบอร์1รีซินนี้ပြောมั้ยปีนโหลหรอมั้งล่ะอําลีปีนโหลบาชอบပြောมั้ยนี่บาเนี่ยมาอ้าโหลซะตรุอ้าเจียนโกเรียเอาตะควยหมูทุ้งกวยหลอกสะไดจีเลยแกอ้าတော့มาอ้าโหลล่ะเตียอ้าทุบาซะรอมลีมาอ้าโหลดาก็มาอ้าโหลตะจั่วมาอ้าโหลอ้าไม่ทุบโหลပြောน่ะอม้าတော့บ่มาหมูบาเพิ่นโหลปีนโหลตะจั่วปีนโหลหมูเตียชา กูมาด้วยบดุกูเอ้อน่ะพ่อนี้โหชอบตาเลยตรุเวดังว่าอีดิเตียชาไปมาด้วยกูมาบาพะยากูมาเว้ยสิบาเลยพะยาตีบาเลยพะยาแห่บดุกูเลยกูมาบาเว้ยพะยาตรุเว้ยเปล่าเอ้อน่ะขะเหมียวโตบาลูกูมาไม่ชาดาเลยอภิเช้นน่ะปริตัยฮอดิมาพ่อนี้อ่ะเตียมาสัตตนาอีลงมาเต็งจิขะเหมียวโตเอียนเปลี่ยนยอดโตเอียนดกาอีดิเปลี่ยนไม่ใช่สิทธิ์ดิญีๆนี่ล่ะแห่สัตตนาอีโตบีนี่เปลี่ยนมาลาได้อูล่ะติยูนี่เนี่ยเนาะติยูนี่ นี่เป็นเนาะอิจิโชโชเนี่ยงาติเนี่ยงากิติปิยอมนี่งาทําไอ้ดอกปริตัยเตลีโฟนเนี่ยอู้ละเด้มาบ่พอล่ะปี้ซันพ้องปริตัยนี่กูโก้เบี้ยงเนี่ยตูเหมียวตองเตียวเว่นน้องซึดตะหน่อยมะลานมะลานน้องตัวกูอ้าปริตัยอ้ามาบ่ขะเหมียวตัวเตียชากูมาด้วยกูโก้มาชาซุกูโก้มาไม่ใช่ไอ้กูโก้มาเป็นไล่ชาเนี่ยเป็นมาชาเนี่ย กูโก้มาชานี่แหละตะกมัยนี่อะหยาอีฮัลล่ะเออกูโก้มาชาတော့เตีย
อ่าด้วยเนี่ยปฏิณาเวด้วยนี่ล่ะเวฮล่ะเออกูโกมามาชาเนี่ยเตียชิเป็นมาชามเลยกูโกมาชาปริไตยเปล่าเจนน่ะก็บวชตะคู่ขันธ์ตะคู่โกเวဖြစ်ဖြစ်ตูเวဖြစ်ဖြစ်บวชเหล่านี้เนี่ยมาบลาวเวอตุณีเจนเนี่ยตันย้อเซนนี่เนี่ยณีเจนณีเจนตะนี่พ่อนี่တို့อาหารตูอิญลาโกอิญลาน่ะไม่ตีน่ะตะนี่บาเจมาตีมาเวปริไตย ဘဝတခုပြိတ္တိတရားမယ်ဆိုတဲ့သဘောတရားဒီဘလောက်အားတယ်လို့ဖြစ်ဖြစ်သိနေလားမသိနေလဲသို့တော့ဖေးအချင်းဆိုတာသိတာဖေးအချင်းဆိုတာလည်းမသိဘူးတရားမှာဆိုတာလည်းသိတယ်ဆိုရင်ကျမ်းမာရေကောင်းတော့တတိကောင်းတော့ဟောတဲ့တရားကိုနာနေတဲ့တရားကိုမှတ်နိုင်တော့မှတ်တဲ့တရားကိုလက်တွေ့ကျင့်နိုင်တော့အခြေအနေလေးမှာပြိတ္တိရင်အဲ့ဒီဘာဝနာတရားဖေးအိမ်မမသွားပဲနဲ့ကြိုက်တဲ့နေရာမှာမှတ်လို့ရတာယူဘ
ကိုယ်ပြီးတော့ထွက်လာတာလားကြီးပြီးတော့ထွက်လာကိုယ်ကိုယ်နဲ့အတ္တနာပရိဒိယမကြားခဲ့ရတာဒီကနေ့ငွေတဲ့ကလေးတိုင်းဘယ်လိုထွက်လဲဘယ်လိုငိုလဲဟုတ်ဝဲဟုတ်ဝဲဆိုတာလည်းတော့သိတယ်နော်ဟုတ်ပါပြီဝဲဆိုတဲ့ငိုတာလေးတော့သိသေးတယ်ဆိုရင်ပရိဒိယလောကကြီးတဲ့လူဘဝနဲ့ရောက်လာတော့ငါငိုတန်နဲ့ဝင်လာတာမဆမ်းပါဘူးအားလုံးမငိုခဲ့ဘူးလား သောတော်ပရိသတ်ရေဖျားစစ်ရဲ့သာသနာအစစ်မှာတရားစစ်တွေတလောက်ထွန်းကားပြီးတော့နာကျင်သလားအောင်မလီစကိုင်းတကနာမလားမြဝရိယနာမလားမြမသာနာမလားဒီဗီဒီခွေနဲ့နာမလားအိရှိထွက်နာမလားပေါ့ရနာမလားပလက်နာမလားငုတ်တုံနာမလားအခုနာလို့မရဘူးနာတဲ့တရားလေးတလောက်ခက်စားပြီးတော့နာတဲ့တဲမှာလက်တွေ့ကျင့်သုံးစရာဝိပဿနာအလုပ်ပြီးတော့မပါဘူး ပရိသတ်ဖျားစစ်သာသနာနဲ့တွေ့တယ်တရားစစ်ထုံးကားတဲ့အချိန်မှာလူဖြစ်တယ်ရိတ်တာလည်းပေါ်လိုက်တာနိစနစ်အစုံအာထုပ်ဖို့စီမံပေးထားပါရဲ့ကင်းနေပရိသတ်ဝိပဿနာတရားအာမထုတ်ဖင်းနေတေဂာနီးမှာချက်ခါရွံ့ငါနဲ့ငိုကကြီးကသေသွားရမယ်ဆိုရင်အငိုနဲ့စခဲ့တဲ့ဒီဘဝအငိုနဲ့ပဲပြန်ထွက်သွားရင်ဘယ်သူရှုံးလဲရှုံးတာပေါ့ပရိသတ် တကယ်ရေဒုပရိသကံကိုအီရန်တို့ဆော်ရီတို့အစ္စလာမ်နိုင်ငံမှာဝိပဿနာမရှိတဲ့နေရာမှာလူဖြစ်နေတာဆိုရင်လက်ခံတယ်ဝိပဿနာတရားတွေဒီလောက်ထွန်းကားပြီးတော့ဒါနာလေးနဲ့ပဲအိရေဖုန်းကြီးကြွားလာခဏရက်ပေါင်းဖျားပြောပြောသေးလို့ဆရာလေးတွေကြွားလာခဏရက်ပေါင်းဖျားဆံလေးဇွန်လေးနဲ့လောင်းလိုက်ဒီလောက်လေးနဲ့ပဲကိုကိုကိုကြည်နှက်မိနေပဲဆိုရင်ပရိသတ်ကြီးအဲ့ဒီကုသိုလ်မျိုးတဏ္ဍာရီကလုံးမရ
ကြီးဆုံးကတော့တို့ပြိဿာဘာဝနာအောင်ဝင်းနေနဲ့ပြုံးနိုင်ဖို့လိုတယ်မလို့လားအဲကြောင့်တရားလေးတော့အားထုတ်ဖို့မစင်စားသင့်ဘူးလားစင်စားသင့်တယ်အခုခင်ဗျားတို့ကတရားအားထုတ်ပြရလားတရားတော်တဲ့ကဆရာတော်တပါးကအေးမင်းတို့လည်းဟောတော်လည်းဟောတာပေါ့တို့လည်းအဆင်ပြေပါလေတို့လည်းအကြောင်းကြီးကောင်းအင်းတို့ဘုန်းကြီးတို့ကအဆင်ပြေတာပေါ့တပည့်တော်တော့မောပါတယ်လို့အယံပင်မှန်ပါတယ်အဲကိုလိုက်နဲ့ကိုပဲလေပါတယ်မင်းတို့ကတရားမှအာမထုတ်တာတဲ့ဟာဘုန်းကြီးအဲ့လိုတော့မပြောပါနဲ့အာထုတ်ပါနဲ့လို့မင်းတရားအာထုတ်တာနဲ့ငါတရားအာထုတ်တာမတူလို့နေပါပါဘာဒုက္ခပဲလို့ကိုကတော့အရှုံးပြရမယ်အဲ့တော့မှဘုန်းကြီးရဲ့လို့အဲ့လိုအချင်းချင်းတွေတော့မပြောပါနဲ့လို့တရားအာထုတ်တာတော့ချမ်းသာဖို့မှမဟုတ်ဘူးတဲ့ငါချမ်းသာတယ်တရားအထုတ်တာတဲ့ပြီးတော့မှပြောပါအောင်လို့အဲ့ဒါဆိုရင်အချင်းချင်းတွေဟောမင်းတို့ကမာတတိပဒံတရားအထုတ်တာလေတဲ့ငါတရားအထုတ်တယ်ဆိုတော့ငါတိယုတ်တတိယုတ်ကိုအားထားတာပြောတာသူကဘာဖြစ်လဲတိယုတ်တတိယုတ်တွေပဲအကုန်လုံးအုံးရောက်ပြေးအောင်ပြီအားမမဟုတ်ပြီတဲ့လာတဲ့လူတွေကလည်းသူကိုရှိတယ်မင်းဘုံဘုံသားတို့ကဟိုစာမီးဝဲနေပြီဘုံဘုံမေတ္တာလေးမို့အေးရောက်ဘောပိုင်လေးကအေးအော်အော်အော်ဟာသူကပြိဿရေဘုံတို့လိုတော့စီကာပကုံပြောကြတယ်ဆိုတော့အုံးအောင်အောင်လေးပဲအလုံးဖြစ်နေတာဟုတ်လားအဲ့တော့သူကပြောတယ်ငါတို့ကတရားအားထုတ်တယ်ဆိုတရုတ်အားထားတာကွာတဲ့မြန်မာနိုင်ငံမှာရှိတဲ့တရုတ်စီးပွားရေးမှာတော့ဘုလုံးလုံးတာဘာသာရေးကတော့ငါလိမ့်နေအကုန်ခံရတာပဲသူပြောတာအဲ့တော့ပြောချင်တာပြိဿရေခင်ဗျားတို့ကတရားအားထုတ်ပါဆိုအဲ့တရုတ်ကြီးပဲအားထားမနေနဲ့တကယ်ရုပ်နာမှာမြင်တဲ့တရားလေးအားထုတ်ဖို့မလိုဘူးလားလိုတယ်ဒါကြောင့်ပြိဿရေဘုံဘုံတို့တွေဝိပဿနာတရားလေးအားထုတ်လိုက်တဲ့အခါကျတော့ယုံနဲ့နိုင်ရဲ့အမှန်ကိုမမြင်ဘူးလားအမှန်များညံတွေ့သွားရင်ပြိဿရင်စက္ကန့်နိုင်ဟောဒီယုတ်တရားကြီးကယုံဟောင်းနေပေါက်ယုံဟောင်းနေပြောက်ယုတ်တိတိပေါ်ပေါ်တဲ့ယုတ်တိကပြန်ပြီးတော့ဟောင်းဟာစိတ်ဟောင်းနေပြောက်စိတ်တိတိပေါ်ပေါ်တဲ့စိတ်တိကပြန်ဟောင်းဒ
دي يوم هاو سي هاو يوم دي سي دي دي بي بري داي تكو بي تكو بلاو دام يان لزو ناي لدى سكان للو بي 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 سكان نيم يوم نيم لا بي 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 زرا بري داي سالو بيوين موي دي موي دي موي دي تكي زوين بري داي بمو نوية يونا دي تدي كاين دي كانا جي لے دي كانا جي بي اتو دو لو تيا بي بي باني اوبا ما بي لے سوين بري داي ညစ်တဲ့ကိုညစ်နှက်ခမ်းမှာသွားထိုင်ကြီးညစ်တဲ့မှာစီးနေတဲ့ယူဟာဒီရကခုနကရေးလို့ပြောလို့ရသေးလားဟာခုနကရေးဟိုရောက်သွားပြီလို့ပြောလို့ရသေးလားပြိတိုင်တသွေးတဲ့တတန်နဲ့ပုံစံနဲ့ဖြစ်နေတဲ့အတွက်အာဒီရဟိုမှာလို့ဟိုမှာလို့ဒီမှာလို့မနေနဲ့ပြိတိုင်ရေးရေးစီးသလိုပဲရေကတခါနဲ့ဒီညမှာရုတ်တဲ့စီးဒီရကဟိုထွက်သွားဒီရပေါ်လာဒီရထွက်သွားနောက်ရပေါ်လာတဲ့ပြိတိုင်ဒီတိုင်းပဲ ယုံဟောင်းစိတ်ဟောင်းများသည့်စက္ကန့်တိုင်းမွေးပြီးစက္ကန့်တိုင်းသိဖြစ်ဖြစ်ဖြစ်အဲ့ဒီနေရာမှာတကယ်ရုပ်သိစိတ်တွေတရားတစ်ခါပြန်ပေါ်လာပေါ်တဲ့ရုပ်သိစိတ်တွေကလည်းအကြံဟောင်းချက်ချင်းပဲဟောင်းပြီးတော့ဖြစ်ပြသွားတာပဲဒီသဘောလေးသိလိုက်ပြီဆိုတော့ဘုံဘုံတို့ရဲ့ယုံနံသည်စက္ကန့်တိုင်းမွေးစက္ကန့်တိုင်းသိနေတယ်ဖြစ်ပြီးပြတ်နေတယ်ဆိုတဲ့သဘောတရားပေါ်မသွားဘူးအဲ့ဒီ
ဘုရားကျောင်းသားတွေကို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 ဘုရားကျောင်းသားတွေက
บาสันตะเลยสุดะอติสิทธิ์เลยดิโลกะระเนี่ยจုံลายนี่ตะละไม่ดีตะละผิดตะละไม่ผิดตะละเอาซ้อซ้อๆเปล่าตะโลใจ้ได้เฉิงตีใจ้ได้โยคะล่ะตีอ้าတော့มั้ยสิปริตัยกูอมัตตะดีนี่เนี่ยกูเวกูขันษาเนี่ยได้วีรณาก็တော့สักกันไหนดูมุยอมุตีมุเพ็มมุเปี่ยวมุเป็ดมุอกုံโลตะดีเนี่ยกัดนี่တော့ยี้เสียออเสียดูดีล่ะ ตีมาโอจောက်พี่တော့งูเสียดูดีล่ะอ๋อปริตัยนอกซ้องถั่วตัดมาอมัตตติเนี่ยตีตั้วมั้ยส่วนกกกกคอนฟิเดนซ์บ่ยุ่งจีได้สิทธิ์เนี่ยบ่ผิดตัวเลยงาที่ยุ่งแน่นั้นตติกะอมัตเนี่ยล่ะตีตั้วเองเจ้ายั่วตุยวีได้สิทธิ์บ่สิได้ด้วยเจ้ากองเม็ดเนี่ยดูช้านตาณัชช้านตางาตีจาบ่เปลี่ยนย้ายเลยมั้ยสุดะอตุยเลยทีตียามมาตีไปมั้ยตีจีนสิทธิ์ตองบ่พอได้ วันตาบริวล่ะตะเกเบ้ตะเกเบ้ปริตัยนะพ่อๆเปียวบ่เลยห้อยเนี่ยมาพ่อเปียวบ่เลยบ่าเปียวล่ะพ่อๆกูได้นอกสุดตรุอะตีบ่าတော့เบลุตะมัดพี่ๆเนี่ยไอ้นี่เฉยมาวิปัตตนาတော့บ่วิปัตตนาปัดတော့ตมาธิเนี่ยตะอาตีพี่တော့จะตั้วได้เฉยมาปริตัยของนี่อ่ะกวยมะตะขันษาได้เฉยมาตมัฏฐะภาวนาออกมาได้อยู่นำมาบ่าผิดนี่ล่ะแล้วไม่ดีตมัฏฐะเนี่ยตีนี่ได้ฌานตมาธิอ่ะนี่สิทธิ์ดิจี้พี่တော့ တကယ်ပဲပရိသတ်ဓမ္မကံသောတစ္ဆာစကားဒီအချိန်လေးသိသွားရင်ဒီကောင်မှာပဲဒါတော့ကြည်လင်ဝမ်းမြောက်နေတဲ့စိတ်ကကောင်းတဲ့သူပတိဘဝတော့ငါပြန်ရမယ်ကြာရင်အဲ့ဒီဘဝမှာဝိပဿနာပါရမီတွေနဲ့ဒီလိုပဲတပြေးတပြေးနိဗ္ဗာန်သွားရမှာပဲဆိုရယ်စိတ်ကသေဖို့တော့ပရိသတ်ပြောလင်းခဲ့ဘူးလေပြောချင်တာကတမထနဲ့ဝိပဿနာကိုပရိသတ်အစင်းမြင့်နဲ့ညာအထိရအောင်ကြိုးစားအားထုတ်ကြည့်မယ်ဆိုရင်တို့ပ
ကိုယ်ရထားတဲ့ယုတ်နိုင်ရဲ့အဟုတ်အမှန်ကိုသိထားတဲ့အတွက်ကြောင့်စိုးရင်ရင်ကင်းပြီးတော့ဂျင်နူးဝန်တာတဲ့စိတ်ဆိုတာအဲ့ဒီမှာအစ်စ်ကိုရပါလေမကောင်းလားဒါကြောင့်ဘုံဘုံတို့ဒီတနေ့တရားနန်းကိုထွက်သွားတော့မယ်ဆိုရင်နဲ့ဘုံဘုံတရားနာမယ်ဘယ်လိုပြီးထားလဲပြုံးပြုံးလေးနဲ့ထွက်နိုင်ဖို့မလိုဘူးလား ပြုံးပြုံးလေးနဲ့ထွက်နိုင်ဖို့ဆိုရင်ဒါနာလေးသီလာလေးအတရားနာရာလေးဝေယဝဇ္ဇဆောင်ရွက်တာလေးနဲ့ကျင့်တဲ့နေလို့ရမလားဘယ်ဒီသွားမလဲဝိပဿနာဘာဝနာတိရအောင်သွားပါတကယ်ကိုပြုံးပြုံးလေးနဲ့ထွက်နိုင်သူဖြစ်ပါပါရှင်းပြီလားဘေကဝေပရိသတ်လေးပါးချက်သားချက်သားပြီးတော့ กตปัญญ์ญ์กุโตกังโมก็ผู่ปีถาแก่ปุคคุลติวากตปัญญ์ญ์มิมิยาถะเรยุทธยานันตยาเยอภอมา
ဝိပဿနာဉာဏ်မညာဖွညာဆိုင်အောင်ရှုမှတ်ပွားများထားတဲ့ပုဂ္ဂိုလ်သည်ဣဒာပိစ္ဆောပံလောကဤလူဘဝ၌နန္ဒတိနိတ္တကြည်တာဝံမြောက်ဝန္တာဖြစ်ရပါ၏ဝမ္မတနေဟုတ်လားပိစ္ဆမတိပင်မတိသည်ညာတော်လည်းပင်ဒီဖြင့်တွေ့ကြုံရမယ်နောက်တပတ်လောဘဝမှာဖြင့် ยามเเกก้าวเนี่ยเดตุกรีบวชโจ้ด้วยกวนยาถาเนี่ยด้วยจังปิสาตมลลโลกะโพนบวชอะด้วยเนี่ยเวนันตะตินิตะจีตาวันเหมี่ยววันตาဖြစ်ရပါပြီ။မဖြစ်နိုင်ဘူးလား။အဲဒီအစဉ်မျိုးအထိဘုံဘုံကသွားစေချင်တာပါ။ဟုတ်လား။တရားပွဲကြီးဒီအောင်မြင်တာမကောင်းဘူးလား။ကောင်းတာဘောဒုပိဒ်နာယုံလေးနဲ့မပြီးနဲ့ ခမရတို့ရဲ့ဘုံဘုံဟောဒီဘုံကြီးကံတော်လေးသာဖုံးကြီးတော်မှာပြိတ္တရဲ့ဒီတပ္ပဏနဲ့ဝိပဿနာသာမှတ်တက်ရင်2000ရှိခုနေကသွားပြီခမရတို့ရဲ့အလောင်းတော်တွေ့ရပါမလားဘယ်စံဘလောက်ကောင်းကောင်းဒီစီအကောင်းဆုံးနှစ်မျိုးနဲ့ပဲမခွဲမစိပဲသူသွေးကြောသူအသူပိတ်သူသွေးကသူအသူပျော်ပြီးတော့အကောင်းအတိုင်းပြန်ပြီးတော့ရလာတာဒီအဲ့ဒီဘာဝနာရဲ့အစွမ်းအားပဲတည်ပြီးပြီမို့လား ဩဘယတနန္ဒတိပိစ္ဆောပံတမလောနတံသောဘဝမှာဖြင့်ဝံမြောင်းဝံသာဖြစ်ရပါ၏။သောဘုက္ကလောဒီဘဝနဲ့နောက်ဘဝနှစ်ဘဝလုံးဝံမြောင်းဝံသာဖြစ်ရပါတဲ့သောပုဂ္ဂိုလ်သည်မေငါသည်ပုံညာမြတ်သောအမျက်ဆုံးဖြစ်တဲ့ဘာဝနာကောင်းမှုကုသိုလ်ကိုကတန်ဒီငါရထားတဲ့ယုတ်တရားနန္တရားမှာအောင်မြင်စွာနဲ့ပွားများနိုင်ခဲ့ပါပြီ။ ဣတိသောစိနေတဝါကြံစီတွင်တော်၍လည်းပဲနန္ဒတိနိတ္တကြည်သာဝံမြောက်ဝံသာဖြစ်ရပါ၏။ဘာဝနာလေးများညံတွေ့ပြီးလို့ကြော်ရတဲ့အပြော်ကိုရှာကြည့်စမ်းပါဘလောက်ကောင်းတယ်ဆိုတာပြောပြဖို့တော့ခက်ပါလေ။ဟုတ်လား။မေငါသည်သုက္ကတေကောင်းမြတ်တဲ့သုက္ကတိဘဝသို့ဂတောရောက်ရသည်ဖြစ်၍ ဘေယောအလောအလောနန္ဒတိတ္တကြည်သာဝံမြောက်ဝံသာဖြစ်ရနိုင်ပါပေ၏။ဤသည်သောဘဂဝါဘုံတော်၆ပါးသခင်ဖျားရှင်ကိုရောမြတ်ကြီးသည်အောစာကရုဏာရှိသောအမိတ္တအဖြင့်မိန်ကြားတော်မူခဲ့ပါပေသတည်း။ ဒီတရားကိုဘယ်သူဟောခဲ့တာလဲယက်စွာဘုရားဟောခဲ့တဲ့တရားပါဘယ်မှာဟောတာလဲဆိုရင်တာဝတိမြို့စေတုံရွှေကျောင်းတော်မှာဟောပါတယ်ပြောပါဘယ်သူကိုအကြောင်းပြုပြီးတော့ဟောတာလဲဆိုရင်အနာတဘိတထေးကြီးရဲ့သမီးသူမနာဒေဝီကိုအကြောင်းပြုပြီးတော့ဟောတာပါပြော အနာတဘိန်တို့ပြောလိုက်ကလေးကနားထဲမှာယင်မနေဘူးလားယင်နေတယ်ပြိဿယင်ဖြစ်လာတဲ့အကြောင်းလေးကမြတ်စွာဘုရားလက်ထတော်တော်မှာအနာတဘိန်တို့ဝိတာခါတို့ကသူတို့ကိုယ်တိုင်ကသောတာပန်နေလို့ဆိုတော်နေပြီသူတို့အိမ်မှာဘုဒ္ဓဇင်တန်ဃာတွေမြောက်များစွာနဲ့တန်ဃာမျိုးစုံတနည်းအပါ2000ဘုရားသခင်အိမ်မှာဆုံးကကြွားတယ်ဘာဘလို့ ဝိသကကြောင်းမှာအိမ်မှာနဲ့2000အနာတဘိန်ကြီးအိမ်မှာနဲ့2000ပြိဿယင်နေတိုင်းကြွတာတော့ဒီတန်တန်တန်ငါ2000ရဲ့ဆွမ်းကိစ္စဆိုလွယ်ပါမလားမလွယ်ပေမဲ့လို့နေတိုင်းမလုပ်နေလေလောင်းလို့နေတယ်အဲ့ဒီမှာပြိဿယင်အနာတဘိန်တို့ဝိသကကတော့တန်ငါ2000သာလောင်းလို့နေတာအခက်ခဲတကူကမရှိလေဆိုရင်အဲ့ဒီခေတ်ကအခုလိုရက်ွက်တရားအိန္ဒိယမြတ်စွာဘုရားနဲ့တန်ငါတော်မြတ်တွေကိုဆွမ်းကတ်ခြင်းနေဆိုရင်အခ
ลาภิกขะลาภิกขะเห็นปริตัยลาภิกขันยะในเอเนียมีเด้เฮ้มนัปปันนินุเอ็งมาอนาตะบินตะทีนิยอลามาลาเอ้มะลาหูจุมารุมะเผ็ดดาหูหอดาสวิตากะเจ้ามาย่อลามาลาเอ้เผ็ดมะทาหูมะลาหูหอทีเนียวะมะลาเบ้เนดินุอลุลุ้มเมซอยิงโอ้นินุอลุบะนะตี้มะนะตังกงโหโดมะลาหูเด้ไอ้ดิอลุอ่ะปี้ซုံเนอลุมาบ่ฮู้เพ่เผ็ดบิเมปริตัยลุเนี่ยมะลาจิง
เนี่ยเอาเตี่ยวมามาบายปริตัยลาจินน่ะบ่ผิดโหลน่ะตะทีผิดโหลเทโหลน่ะบ่รู้เด้ปริตัยไอ้นี่เก่งกะอนาถเป็นเจ้าตะกาเนี่ยวิตากาเจ้ามาเลยว่าพญาเนี่ยตังกาฤเนี่ยอนีมาอเมนชุเซนเนี่ยตะดาเนี่ยลุจ้วยนี่เด้ปกโกฤผิดเนาะไอ้นี่จั่วนายตังกาโหเบลูเนียเปียเมวินีอบัลโลเอาเบลูกะยะเมเบลูเปียวสัวเมตังกาฤอ่ะเบลูอาหารโหจ่ายเด้ผ้องมีเด้สัวเนาะ อนีสงตังกานามาเวหุจุงเนี่ยปิゅนี่เนี่ยที่ตะกายีเนี่ยที่ตะกมายีก็เวอติสงขึ้นทีนี้เนาะไอ้นี่จั่วนายวินีโดเนี่ยนี้เนี่ยสวงกัดตะคู่ผิดโพตังกาช้ําตาโพตังกาเนี่ยพญาศิลุอัดเนี่ยเข้ไว้บ้อสินสีมันฑัพโพยังอดวนเนี่ยวิตากาเนี่ยอนาถเป็งปามะตาเลยไอ้นี่เขกก็สวงกัดตะคู่อ้อมเนี่ยลูกเนี่ยแหละไอ้นี่โนเวลักขณ์ตาတော့นี่วิตากาเนี่ยอนาถเป็งก็บ่ากะแก้ผิดเลยสิ อลุชินแห่งกาลาลาพี่တော့သူတို့မှာမျှပြီးတော့သွားတာဘုံဘုံတို့ဓမ္မကတိကလည်းပဲနေကိုယ်စားလေနာဘုသူ့အိမ်သွားမယ်ဘုသူ့အိမ်ကိုမကတ်နိုင်ဘူးသူတို့ကတော့အိမ်ကိုမကတ်နိုင်တာပြိတ္တိအိမ်မှာတန်ခါဘယ်မှာကြွတတ်တော့သို့တော့ပြိတ္တိအနာတပိန်တို့ဝိတာကတော့ဘယ်တော့အတူခုံးပေါ်ကောင်းလဲအေးတဲ့တို့ကလည်းသူများတွေအလူမှာကုသိုလ်ရအောင်ဆောင်ရွက်ရမယ်တို့အိမ်မှာလည်းဒီတန်ခါတန်တော်လစ်လက်လို့မဖြစ်
ตาตมิเตอะหมายนี่เนาะมีเตแล้วอะหมายมิตรนี่แล้วอะหมายโตดอไอ้เดิมวิธากาเจ้ามาอีตังฆาริตังฆาวิยาวะสะซองยั่วซวานนี่กะสีมาซองยั่วดานี่กูสิบบะဝင်ซาပြီးတော့อตุตุกุญญีลุกไก่เนี่ยซองยั่วไปดาดิตุตาเยตมิญีมาลีเตียวเวถัดๆตันๆเนี่ยสิทธิ์ဝင်ซาเนี่ยวิธากาปริตัยนี่ ตุมชีได้จริงตางาณทองโซ้เนี่ยตะกว่าสีมาซ่องแยกผู้ยังกุศลเลยล้วยได้ครั้งไอ้นี้มีมาเลยงามีงามีตาเนี่ยตางาเนี่ยวินีลุออกสีมาซ่องแยกได้တော့บานาได้ก็เนี่ยงามีเนี่ยตะนี่ตะนี่ตางาณทองซา2000ซ้อนสีมาพี่งามีนี่ก็อภ้าตองอยู่บากวินဆိုပြီးတော့ญีนี้ကိုกุศลเลยล้วยได้ไม่ก้าวนะ အများကြီးပဲနော်သာသမီမြည်တယ်မြစ်တယ်များပေမဲ့လူတိုင်းစိတ်ဝင်စားရဲ့အဲကြောင့်ဘုံကစောစောတုန်းကမေးတာဘယ်သူတွေဥဆောင်တာလဲလို့မေးတာဘုရားဘာသာတွေဒီနန်းထဲမှာအများကြီးရှိပေမဲ့လို့ပြိတ္တိုင်ဥဆောင်သူနည်းတယ်လို့ထင်လို့မေးတာပုံမလဲနဲ့ပြောရရင်ဘာဖြစ်လို့လဲတနေ့လာလဲချစ်ဖို့ဟဲ့ကောင်ချစ်ကိုလို့မင်းတို့လမ်းနဲ့လူတွေရောရှိသေးလားဟာရှိပါတယ်ဗျာဘာဖြစ်လို့လဲဘယ်သူတွေလုံးနေမှာကောင်
ไม่รู้เดียวเว็บเช่นนะประเดี๋ยวจบยามีอะไรนี่จะเว็บเช่นอ่ะเช่นเดียวเปล่าไม่ดีกูเลยว่าเราเมื่อสิ่งบ้านเมืองอะไรไม่อยากเอ็มบอมไม่เช่นอะไรหรอกอ่ะเดียวเว็บเช่นอะไรไม่ดีเปล่าอะไรไม่ดีหรอกอ่ะเช่นเดียวเสียรู้เลยอาจจะมาตัวเปล่าเสียรู้ที่อยู่เวลาจู่มาเลยไม่รู้ว่าจู่มือเลยกว่าหรือปุ่นไม่เปล่าเนี่ยงั้นอะไรบ้างไหมเนาะผมว่ามานะมาท้าว่าไม่เป็นไรเนี่ยอ๋อแค่เหตุว่าชินเองนะเว้ยกูเล็กขันพี่เองเ
တ်တွေနဲ့ပဲခေါ်ပြီးလမ်းနဲ့ထိုင်ပြီးပြန်သွားမှာလားအဲကြောင့်လမ်းပြီးတော့မှဟာချစ်ကွာမင်းငါတော့ဖြစ်ရင်ဖြစ်တဲ့အကြောင်းတော့လို့ရှောက်လိုက်ကွာလို့ငါမှဘုံမွေးဒီပြီးတော့တယောက်တည်းပတ်ပြီးနေမှာအားလို့ပါအေးကွာငါတော့မင်းလားကုလုပ်ပြရမလို့ဖြစ်နေတာဟုတ်လားအဲကြောင့်ပြိဿအခုဝိတာကရွေးလိုက်တာလေတဘာဝကြလားမကြလားသာသမီမြင်းဖြစ်နေဘလောက်များများတော့ဘာသာတရားကိုမထက်တန်ရွေးသလားเออดีมาเลยเว้ยทัดตันเนี่ยหลูดิยุทธะบยุทธะบปริตัยอเกยยมยาปริตัยชุกเกวาทีดิบาลีปอกพี่อเมริกันดิบาลีถั่วตวายครับเนี่ย94เนี่ยยุคก็บดุพุ่งแซ่มาไม่ดีบดุนัมเบอร์5เลยจุไม่ดีเออปริตัยวิตากาเลยไอ้หลูยุทธะอนาตะเบิงจ้องตะกายีอ่ะเนี่ยไอ้หลูเว้ยฮะဟုတ်တယ်ငါတို့အိမ်မှာလည်းတန်ခါတထောင်လစ်လက်လို့မဖြစ်ဘူးဆိုปริตัยရွေးလိုက်တော့อนาตะเบิงจ้องตะกายีอ่ะตะมี3ယောက်တယ်မှာมหาตุบัฏฐาဆိုတဲ့ตะมีအကြီးကိုရွေးလိုက်သမီးကြီးအဲ့ဒီလိုပဲအဖေရွေးပြီးတဲ့တောင်းအောင်ကြည်အောင်ထမ်းဆောင်သို့တော့အချိန်နဲ့အရွယ်ရောက်တော့သမီးအကြီးမဟာသုဘဒာကြီးကအိမ်အောင်ကြယောက်ျားတော့ပါသွားသူ့အိမ်လိုက်သွားတယ်ဒါကသမီးအဲ့နဲ့ဇူလာသုဘဒာတောင်းပြီးဇူလာသုဘဒာလည်းအချိန်နဲ့ရွယ်တော့အိမ်အောင်ကြတော့အမျိုးသားတော့ပါသွားပြန်နံပါတ်3ဖြစ်တဲ့သမီးလေးသုမနာဒေဝီလက်ထဲကိုတကဒီကိစ္စရောက်တာအဲ့မှာပြိတ္တာကြီးသုမနာဒေဝီလေးကြတော့သူကြတော့အိမ်တော်သားမွေးကိစ္စကိုလုံးဝစိတ်မဝင်စားတကိုယ်ဒီအပြိုကြီးဘဝနဲ့ပဲ
ဖရာသာတော့တန်ဃာတော့အရှင်မြတ်တွေကိုဖြူစင်တဲ့ဌာနကောင်းမှုကိုနေတိုင်းဆွမ်းတဲ့တကွလူဝဲတမ်းဝဲဝဇနေတရားစီစဉ်ဒီလာဆိုတာလည်းပြိတ္တိအမြဲတမ်းကိုဖြူစင်တဲ့အကျင့်ဒီနာကိုကိုခါတဲ့ပြီးထိန်းထားတယ်နေစဉ်နေတိုင်းသူမနာဒေဝီလေးရဲ့တဏ္ဍာမှာပြိတ္တိတန်ဃာတထောင်ကိုလူနေတဲ့ဆွမ်းဌာနတစ်ခုနေတယ်ပဲအမြဲဆုံးဌာနတွေမရှိဘူးလားတိလာကုသိုလ်ရောဖြူမနေဘူးလား အဲ့ဒီမှာပြိဿရေအတုခိုးစရာဝန်တာစရာကောင်းတယ်မနဘိုင်တန်ဃာရိကိစ္စဆန္ဒနာရီမွန်းတဲ့တော့ဘီဘီလဲဆိုရအောင်ကြံတဲ့အချိန်တိုင်းအချိန်တိုင်းမှာသူမနာဒေဝီလေးဟာစောစောပြောလို့အိမ်တော်သားမွေးကိစ္စလည်းမရှိတော့ပြိဿရေနောက်တနေ့အတွက်ညနေစီမံချိန်မရောက်သမျှကာလပတ်လုံးမှာမိမိအိမ်မှာပဲရထားတဲ့ရုပ်တရားနန္တရားကိုဝိပဿနာကုသိုလ်လေးနဲ့အမြဲတမ်းနေပါတယ်မကောင်းလား တကယ်အချင်းယူမယ်ဆိုရင်အချင်းစရာအချင်းကလူကိုဆွဲတာလားလူကအချင်းကိုဆွဲတာလူကအချင်းကိုဆွဲတာပါပဲပြီးတော့သုမနာဒေဝီဒီမနက်ပိုင်းမှာဖြူစင်တဲ့ဌာနသီလကိုအခြေခံနှစ်သက်နေတဲ့စိတ်ကြည်နူးနေတဲ့စိတ်တွေကဩငါမှာဖြူစင်တဲ့ဌာနတွေရလိုက်ပြန်ပြီတည့်ရဖြူစင်တဲ့သီလတွေရလိုက်ပြန်ပြီတည့်ရခြေနဲ့နေတဲ့စိတ်လေးမှာပြိတ္တိရင်နှစ်သက်တဲ့ပီတိမဖြစ်နိုင်ဘူးလားဝမ်းမြောက်တဲ့သောမနတ
နေတဲ့အချိန်လေးမှာမိမိရှုမှတ်မဲ့အာယုံကိုရအောင်ပို့လိုက်တာ ਨੇ အဲ့ဒီမှာ concentrate တဲ့တမာတိရအဲ့ဒီမှာတည်တာတမာတိတည်ပြီဆိုရင်ရုပ်နဲ့နာရဲ့အမှန်ကိုညံထဲမှာတည်လိုက်ပြီးစက္ကန့်တိုင်းမွေးတည်အဲ့ဒီမှာတွေ့ပြီးစက္ကန့်တိုင်းဖြစ်ပြက်အဲ့ဒီမှာတွေ့အဲ့ဒီကနေမယံမနာဒလဆက်ဆက်မှတ်သွားရင်မညံဘုံညံအထိဆိုင်ပြီဒါဆိုရင်သုမနာဒေဝီနေပြိဿယနေ့စဉ်အောင်မြင်အောင်ဖြူစင်တဲ့ဘာဝနာတရားကိုပွားနေတဲ့အတွက်ကြောင့်မညံဘုံညံဆိုင်လားမဆိုင်ဆိုင်တာပေါ့ဒါကြောင့်ဒုပြိဿကိုဘုံဘွားပြောတာဗုဒ္ဓဘာသာတွေမှာဖြူစင်တဲ့ဒါနသီလအားတွေကောင်းပေမဲ့အလွန်နီးပြီးအလွန်လွယ်တဲ့ဘာဝနာတရားကိုတော်တော်များများနှီးမနေဘူးလားนี่เด้ดังนั้นพ่อมัวปยงๆนี้เนี่ยถั่วขวัญไหนผู้ยังเอาไอ้ภาวนานี้เนี่ยปล่อยหน่ายในปกโกผิดออกจุษาบาลูกပြောล่ะไอ้ลุเนี่ยปริตัยตะนี่ตุมนะเทวีนี่เอี่ยอะไรอภิชาตุติเด้งาตีย่าတော့มั้ยตะเบ้ดิပြောเลยแห่อภิชีในเนี่ยต้องมีชาจาซะมาอภิโหပြောไล่งาจ้ํามาอีอตอโกลนแก้นี่บีงาตีย่ามั้ยทีเนี่ยต้องပြောไล่บาตะเบ้เนี่ยเมียนๆต้องပြောအဖေရတဲ့တရားမဲ့တယ်ဆိုကြောက်ကြောက်နဲ့အမြန်ပြန်လာပြိတ္တေအဖေရပြပြတနေနဲ့ပြန်လာပြီမင်းသုမနာဒေဝီလေးကဟောတသက်လုံးပတ်လာတဲ့ဘာဝနာရဲ့ကုသိုလ်စွာအားသည်အဲ့ဒီချိန်မှာဝေဒနာကပင်ပန်းနေပြီမင်းရှင်ဘက်ပေါ်မှာလက်လေးနှစ်ဖက်တင်ပြီးတော့ခံစားနေရတဲ့ဝေဒနာကိုမဟာတတိပဋ္ဌံဝေဒနာနုပတနာနဲ့မှတ်ပြီးတော့ပြိတ္တေညင်ညင်လေးနေတာညီလည်းမညီဘူးအော်လည်းမအော်ဘူးငိုလည်းမငိုအပြင်းပြန်ရောက်လာတဲ့အဘိအနာတပင်တတိယအနာမတိုင်းရင်ဘတ်ပေါ်ကသမီးလက်လေးကိုပေါပွားလီဆုံးသမီးလေးသမီးလေးသုမနာဒေဝီသမီးလေးသမီးလေးအကျဉ်းကြီးနဲ့ကောသုမနာဒေဝီပြိတ္တမျက်လုံးလေးတစ်ချက်ဖွင့်ခြင်းလေးဘာတော်မောင်လေးရဲ့ခေါ်လိုက်တာထပ်နေတာပဲမောင်လေးရဲ့ကဲဘာတော်အမလီပြိတ္တရဲ့သူ့အဖေကိုဘယ်လိုခေါ်လိုက်လဲဘာတော်မောင်လေးရဲ့ခေါ်လိုက်တာအကျဉ်းကြီးထပ်နေတာပဲအနာတပင်ပရိသတ်ရင်သမီးလက်ကိုဆုံးရမျက်လုံးပြူရဟဲ့သမီးသမီးအဖေလေးအဖေခေါ်နေတာသမီးရဲ့အဖေခေါ်နေတာသမီးသေးခေါင်းကနန်းနဲ့ပြောနေတာလားဟဲ့အဖေခေါ်နေတာအဖေခေါ်နေတာပရိသတ်ရင်လက်လေးကိုနည်းနည်းလေးပို့ဆုံးလိုက်ပါပေါ့တခါတည်းပရိသတ်ရင်သုမနာတေဝီရဲ့မျက်လုံးလေးဖြွင့်ကြည့်ပြီးပြုံးပြုံးနေဟောမောင်လေးရလေအမသိပါတယ်အမခေါင်းကနန်းပြောတာမဟုတ်တကယ်ခေါ်နေတာပါမောင်လေးရလေပရိသတ်ရင်အနာတပင်မခံစားနိုင်တော့အမလေးသမီးဒီလောက်ဖြူစင်တဲ့ဒါနသီလဘာဝနာကုသိုလ်အကောင်းကြီးရှိရနေငါသမီးသင်္ကန်းကြီးကြမှာခေါင်းကန်းတွေအဖေကမောင်လေးမောင်လေးနဲ့ပါးစပ်ကမချပါလားအဖေဘာလို့ပြောနေတာငါသမီးရဲ့ညလုံးဖွင့်နေတော့မမြင်ဘူးလားအခွာပြောင်းလားနောက်ဆုံးပြိဿရေလက်ကလေးကိုချစ်ချစ်ပါအောင်ဆုပ်အဖေရဲ့ပါးနာမှာသမီးလက်လေးကပ်ပြီးသမီးရဲ့တရားမှကြောက်နေလို့ခေါင်းကန်းတွေပြောနေတာလားအဖေကိုရှင်းအောင်ပြောသားမှာငါသမီးဘာလို့အဖေကိုအဲ့လိုခေါ်နေတာလဲငါသမီးတရားမှကြောက်နေတာလားမျက်ရည်တွေကပြိတ္တရွှဲဆိုးပြီးတော့သမီးလက်ကလေးတော့မျက်ရည်တွေထိတဲ့အချိန်သမီးကပြိတ္တလက်ကလေးကိုအသာဆုံး
มองนี้อมตีมาไม่จอกบ่กูเกรียงกระทั้งเนี่ยไม่เปล่าบ่อมตีมาบ่พี่โนจ้องมาเลยมองนี้อมตีเยบ่านี่เปียวๆนี่เปียวพี่รอปริตัยตีเยบ่าเลยเปียวเปียวเลยเปียวพี่โอเคเนี่ยเสี่ยวเปียวตีบีบ่เปียบ่พี่บีเลยตีบีดูตีมาเปียมาจุเตยตนาอีตีดอมแหละบ่พี่ตั๋วบีเลยตีดอบีตีดาตีดอได้อภีลูกขอดอ ฮะอันนั้นจะเป็นบล็อกขันสายมันเป็นได้กูยังสายนี่เลยผมเลยจะมีแต่เราต่างงานนะท้องเนี่ยนี่เส้นผิวนี่เนี่ยผิวเส้นเนี่ยฐานะกูดูไปเส้นผิวเส้นเนี่ยจริงดีละไปเส้นช่วงนั้นกูเลยนี่ได้ป้อนนี่เนี่ยผิวเส้นเนี่ยบางวันนะไปเส้นการตมีนี่ตีการนี่จะรอเจ้าอยู่ๆเขย่งกระนั้นเนี่ยตีตัวยาเด็กพิมพ์มาพิยาลีการตมีเนี่ยมีเยื่อสัตว์ดีด้านนั้นเนี่ยเป็นตมีอายุลองกูมีเดินอยู่ปีนี้พิยาเป็นได้เอ็มมาพิยาเนี่ยสีดวงสีจางตัว ยาสวาพยาขี้เจ้าโกเซนเนี่ยเช่าไหนยาสวาพยาเฮ้เจ้าหน้าเมื่องูไล่ดักว่าเป็นตมีอ่ะเมื่อเวลูขอดว่าลูกเมื่อเอาเราเช่นนี้ได้รู้ตีเนี่ยที่พยาตมีว่ามองตมีอ่ะตมีดอกมองลีมองลีไปขอดว่าพยาปริได้ขี้เจ้าโกเซนเช่าพี่ดอกยาสวาพยาอีเมื่อเราพี่สุดอกงูมาบอกว่าเนี่ยงาพยาก็ตีเด้เนี่ย เมื่อมีเกี่ยวกันเนี่ยเจ้าเจ้าอยู่ๆขอรับบุญเจ้าหน้าที่เมื่อวันเดียววันตาพี่ไล่บ้าเนี่ยเมื่อกูเด็กเอ็ดดี้ลูกขอตัวนะอาเซียนพี่ยาเนี่ยมองลีลูกขอมาเนี่ยตัวบอลลูนเด็กพี่ดอกเกี่ยวกันมาขอเป็นดีมันเลยอีเมื่อเทน่ากูเจ้าหน้าที่เด็กก็จะบอกยาดอกเมื่อมีดาดอกเมื่อมีหอบบ้านเนี่ยธรรมะจะบอกเนี่ยจีเมื่อมีนี่ก็นี่ได้ผิวเส้นเนี่ยฐานะตีลากุดดูบ่ชีกัน ยาท่านเนี่ยยุบยานนันยากูอะไรเฉยไหนมาเฉยยาอ่อนยุบยาชูมาเลยดากว่าเนี่ยตู้ตีเรื่อยเฉยมาตู้อเซงอ่ะแต่กระดากามีมันยังหุ่นยังใส่เด็กแต่กระดากามอายุตั้งมีลีอเช่นเนี่ยตีส่งตัวเราท่านเจ้าเมื่อธรรมะอเซนเนี่ยส่วนตัวดาบมาเวชินเดียวตู้เอาดเซนนี่เนาะเมื่อกูมาลีลูกขอบีเมื่อเสาะอาทุบุตรดีปีตัวเราบอกว่าเก็บเรื่อยมาลีลูกจะเก็บขอรับมาก่อน ภาษาเนี่ยขอธรรมะเสนเนี่ยขอเราตะกรากันที่ตัวดาวังกับบาลีพิจารณามองลีพิจารณาเองไอ้ดอกมาอันนั้นจะเป็นอ๋อทวีดอกตมีกับไอ้มานีอาดูดาวมาตะกรากันพิจารณาแบบพิจารณาเดียวนะครับอ๋อทวีดอกอะไรส่วนจินตวันตาบางีพยาอันนั้นเป็นยังยิ่งไม่ได้ไหนกูนะไอ้ดอกมาพิจารณาพยาก็ไอ้เจ้าหน้ากันเนี่ยเมนูเลเวอร์อารมณ์ จะนี่ตีเจียนเดียเนี่ยยังใส่เนี่ยขามาเมื่อตมีโนเป็นตีเจียงของเจ้าอยู่ยาท่าเรทธรรมะเสนเนี่ยมีตัวอย่างนั่นนี่อายุยุ่งในเนี่ยขามาเปียงเปียงนี่เนี่ยทวันในอ่างจูซาจับบุรีเอริมาพยาก็ขอบาลีไอ้ดอกมาหน้าเด็กเองอ่ะถ้าส่วนตมีดอกตมีนี่กูเป็นบ่าวยาวนี่เลยพยาเป็นบ่าวยาวยาวมาเลยตุ้ดีดานนัดยี่มาตะกรากันนัดตมีนี่เช่นเนี่ยนัดซีซิงของข้าซานนี่บีกว่า เก๋ตัวที่ด่านนัดที่ยาวมาตีนี่เนี่ยตัวมันน่ะดีวีตีด่าเราโยงโยงนี่เนี่ยทวดตัวนะมวยอยู่บิดอทวดตัวไปเอสว่าภาวนาเย่สว่าเบ่ได้ยังอารมณ์ดูดมาสวีดอมยูดอนี่ทีโลด่านนัดทีละเอาเมย์ยี่กันเนี่ยสุบังบิดอจูซาบิดอเซนโนยามาบาเบ่ดูดอโกโกมาเวโกเรนชาเวียเนี่ยภาวนาเอาเวียเนี่ยใจเด็ดเฉยทีโลกากระทว ปยงปยงลีเนทวดนายบุมาลูนะลูกอะไรได้ยังอาลูกภาวนาใจเอากุดูมีอากุยาเอายูนายยาอยู่ใจเด็ดเฉยทวายาบาซีนีเลปยงปยงตีเลปยงปยงลีเนทวดขวานายเด็ดตุลาเขาหนุ่ยพิจารบาซีกงตดี Didi dhamu dhuda bodhi na tune dhava dhamma dhidana avina dhana seite na dhadu dhadu divadadha dhara odhya nala javare miyaragarama pao duragavno dhomi dhe duragav amandu dhim Tudha bodhina dhana dhila tamadhi jinyane sa shenta
ဘောဓောတအပြာပြာကိုပြီးစွန်းတော်မူသောဖရာရှင်ကိုယ်တော်မြတ်ကြီး၏တန်ဒီကံအထံတော်မှဒီတိတံတဆင့်ခံငါဟောကြအတော်ဣမဓမ္မဒိသနံဘဝခန္ဓာယကြရဲ့အခြင်းဒီမှာဖရာတရားသံဃာအစေရဏမြတ်သုံးပါးရဲ့သာသနာထွန်းကားတဲ့နေရာမှာလူဖြစ်ပါလျက်ကနေ ภาวนากุโดลีเนี่ยเปี่ยวๆลีมาดีบวายีเนี่ยก็ไม่ถั่วควานနိုင်ဖြင့်အလွန်ကိုရှုံနိုင်တဲ့အတွက်ကြောင့်ပြုံပြုံလေးနဲ့ဒီနိုင်ပြုံပြုံလေးနဲ့ဖတ်ခွာနိုင်ဖို့ရန်ภาวนาအောင်ပွဲတန်အောင်ရအောင်ယူဖို့တတိပိလိုက်တဲ့ဤတရားဒေသနာတော်မြတ်ကိုသူနေတဝါဟံကောင်းစွာယုံသိနာကြရကုန်ဤသည့်ဖြစ်၍ အဘိနန္ဒနာစေတနာလွန်နှစ်သာရှင်လံဝံမြောက်ဝံသာပီတိဖြာကြကုန်လျက်အဘိနန္ဒနာစေတနာကိုရောကြီးကတော့ငါတို့ကိုတတိပေးလိုက်ပြီးငါတို့မနက်ဘာငါကစားပြီးတော့ဘယ်နေရာမှာဘယ်လိုတရားရှာရင်ကောင်းမလဲရေလို့ရလိုက်တဲ့တရားလေးပေါ်မှာသံဝေကညာတွေရအောင်ယူပြီးတော့ တနည်းနည်းတစ်ချင်ချင်ခေါ်ဒီကိုယ်တော်နဲ့များပြန်ပြီးတော့ဆုံးတဲ့အခါမှာတပည့်တော်ဘာဝနာတရားတွေနဲ့ခေါ်ဒီဘဝကြီးမှာလည်းပြုံပြုံလေးနေနိုင်ပါပြီဖခင်ကြိုက်တဲ့အချိန်သည်ရေရေရင်ပြုံပြုံလေးနေနိုင်တဲ့ပုံကိုလည်းဖြစ်ပါပြီဖခင်ရေလို့ခြေနဲ့တဲ့စကလုံးလေးနဲ့ငါလျှောက်လိုက်အောင်မယ်ရေလို့မရသေးပေမဲ့ရမယ့်တရားလေးကိုကြိုကတွေးပြီးတော့ ကြည်ကြည်နဲ့ကြည်ကြည်လင်လင်ဝံမြောက်ဝံသာပီတိဖြာကြကုန်လျက်သာဓုသာဓုတိသာဓုသာဓုလို့ခေါ်သောသူတော်ကောင်းတို့မြန်လောင်းတို့ရဲ့ကောင်းမြတ်တဲ့ကြွေးကြော်သံကိုဘာသထာသုံးချိန်သုံးဝါနှုံညွှန်အားယူကောင်းစွာမသွေယူရင်လိုက်ပြ ဒီကိုရသည်သာဓုသာဓုသာဓု